विजय मामू ମୁଁ ଇହାଦେ କହୁଥିଲି ଯେ ସାତ ସାତ ଭୁବନରେ ଘର ତୁମ ସବୁଠାରେ କହିଲ ସାତ ସାତ କେ ଦର୍ଶ ଦେଲା 14 ବ୍ରହ୍ମାଣ୍ଡରେ ଭଗବାନ ପାରମ ଏବେ ମାନେ ଆଠ ଆଠ କୁଞ୍ଜ କାଲି କରିଛ ଏବଂ ଆଠ ଆଠ କେ ଦର୍ଶ ଦେଲା 16 କୁଞ୍ଜରେ ଗୋପୀମାନଙ୍କୁ ଧରିକିରି ଭଗବାନ କେଲି ରଖିଥିଲେ କେଲି ରଚିଥିଲେ ନବ ନବ ଦିନ ବାସି ପ୍ରଫୁଲ୍ଲ ଗୀତ ଲେଖିছিল ପ୍ରଫୁଲ୍ଲ ଗୀତ ଲେଖିଛି ତମେ ନ ବୁଝିଲେ ଭାବ ଦଶ ଦଶ ଖାଇ ମୋର ତମେ ନ ବୁଝିଲେ ଭାବ ଦଶ ଦଶ ଖାଇ ମୋର 10 10 ଖାଇ କରି ମୋର ମୁକ ମାମ 10 10 के मैसेज केते 20 तो ताके 19 और 20 बसन जे तबे बुझी दीपान चक्कर भावार्थ बले कोपाके दर्शन का देख खबरी अरे न बुझिला भावार्थ दस सखाई मोर एक ब्रह्म कुला करले ए मुढ मन मरले मुढ मन मर मामूली रहे समय जमुना जी बात की बोलो हाँ हाँ मैं तुमने कथा के मैं कोई वक्त बोलूँ छे ना गो मामू नानी धरी जाने ना धीरे धरी पारो टैक्सी भी बोलते सुना टाके सही निश्चित वाला का मत जल्दी करिए सिगा ब्रह्मदेव हरि बोलो भगवान का कुछ सही करे मत प्रमाद हो मंदवा हरि बोलो तो की जीवित डाला मंदवा हरि बोलो मान जगत जन्म सरस्वती तक करे कंठरे बसित मंदवा हरि बोलो तांकर सब परिवार मध्य सुखी थे मंदवा हरि बोलो बोलो प्रेम से हरि बोलो अरे का बोथिला पे है तू ही जा सजनी जा नहीं जा माखी पकाबू रगत के करी अच्छा हेलो गई पकाबू रगत के मेहंदी करी हमको तू ही जा रे सजनी जा पकाबू रगत के करी लगे पकाबू रगत के मेहंदी करी लगे पकाबू रगत के रगत के मेहंदी करी
ଗୋଟେ କଥାଟେ ପଚରାମି ବୋଲୁଛେ ଆଜି ସଭା ମଧ୍ୟରେ କାଣା ପଚରା ବାବୁ ହେନ୍ କାଣା ପଚରାମି ଜାଣିବ ହଁ ଇଟା ତ ଆମେ ଦଣ୍ଡ ନାଚି ଆସିଛୁ ନା ଗো ମାମୁ ହଁ ପରା ତ ଚୈତ୍ର ମାସରେ ମଧ୍ୟ ଧର୍ମଚକ୍ରରେ ଦଣ୍ଡରେ ଆସିଛ মই କେତେ ଜଣ କହିସନ୍ ଦଣ୍ଡ আর ভণ্ড বর্তন না গো মামু কারণ সে ଦଣ୍ଡ ଆରୁ ଭଣ୍ଡ ନୁହେଁ কারণ সে ଦଣ୍ଡ ଆରୁ ଖଣ୍ଡ এটাকে ବନ୍ଧୁମାନେ ବୁଝିପାରିଛନ୍ ତ ଦଣ୍ଡ হ্যাঁ ଆଜି ନି ବୁଝିପାରେ ହେନା ଭଣ୍ଡ ବସ এটাকে এইটা দণ্ড করি আসছো আর দণ্ড কেবে এটা কে দণ্ড এটা সব বুঝে কই দেখবো কে বলছে ବୁଝିଲା ମାମୁ ଦଣ୍ଡ ବେଲେ କାଣା କେତେ ପ୍ରକାର ଦଣ୍ଡ ଅଛି ଇ ଦଣ୍ଡ କେନ ଥିଲା ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗରେ ଦଣ୍ଡ କେନ ଥିଲା ଦଣ୍ଡ ବେଲେ କିଏ କରିଥିଲେ ବୁଝିଲା ମାମୁ କେତେଟା ଦଣ୍ଡ ଥିଲା କଥାରେ ଅଛି କବି ମାନେ ମଧ୍ୟ ପ୍ରମାଣ କରି ଯାଇଥିଲେ ଆରେ ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ ଏବେ ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ ମନ କର୍ଣ୍ଣ ଦେଇ ଶୁଣରେ ଉଲୁ ଆରେ ମନ କର୍ଣ୍ଣ ଦେଇ ଶୁଣରେ ଉଲୁ ରାଜ ଦଣ୍ଡ ଜମ ଦଣ୍ଡ ଯେପୁଣ ଆରେ ରାଜ ଦଣ୍ଡ ଜମ ଦଣ୍ଡ ଯେପୁଣ ଆରେ କର୍ମ ଦଣ୍ଡ ବୋଲି ଅଛି ପ୍ରମାଣ ଦେଖ କର୍ମ ଦଣ୍ଡ ବୋଲି ଅଛି ପ୍ରମାଣ ଏସବୁ ଦଣ୍ଡକୁ ଛାଡ଼ି ରମୁଇ ଈଶ୍ୱର କୃପାଦ ପଡ଼ିଲି ଯାଇ ଆଗ ମତେ ପ୍ରସନ୍ନ ହୋଇଲା ହର କରେ କର ଦଣ୍ଡ ଆମେ କରୁଅଛୁ ଯେ ଦେଇଥିଲେ ଦିଗମ୍ବର ସତ୍ୟ ଯୁଗେ ଦଣ୍ଡ ମତରେ ଥିଲା ସତ୍ୟ ଯୁଗେ ଦଣ୍ଡ ମତରେ ଥିଲା ଆରେ ସତ୍ୟ ଯୁଗେ ଦଣ୍ଡ ମତରେ ଥିଲା ସତ୍ୟ ଯୁଗେ ଦଣ୍ଡ ମତରେ ଥିଲା ଇ ତ୍ରେତୟାରେ ସେତୁ ବନ୍ଧ ରହିଲା ଯେତୟାରେ ସେତୁ ବନ୍ଧ ରହିଲା ଆରେ ତ୍ରେତୟାରେ ସେତୁ ବନ୍ଧ ରହିଲା ଯେତୟାରେ ସେତୁ ବନ୍ଧ ରହିଲା ଆରେ ତପରା କାଶୀ କ୍ଷେତ୍ରରେ କଲି ଯୁଗରେ କୈଳାସ ପୁରେ ଦେ ଶିବଙ୍କ ରୂପରେ ଆରେ ଦଣ୍ଡ ବଲି କରିବେନି ଅକ୍ଷର କେତିରି ପୁରୁଷ ବୁଝ ସତର କେତିରି ପୁରୁଷ ବୁଝ ସତ୍ୟ ଇ ଦଣ୍ଡର ମେୟଣ୍ଡରା କେନ୍ତା ଚିହ୍ନିଛ ଆମେ ୟାର କେନ୍ତା ହର୍ରା ଦଣ୍ଡର ମେୟଣ୍ଡରା ଚିହ୍ନିନି ଆରେ ଦଣ୍ଡ ବଲି କରିବେନି ଅକ୍ଷର ଦଣ୍ଡ ବଳି କରିବେନି ଅକ୍ଷର କେତିରି ପୁରୁଷ ବୁଝ ସତର କେତିରି ପୁରୁଷ ବୁଝ ସତ୍ୟ ଆରେ ଦୋଜେ ସ୍ତ୍ରୀ ବୋଲାଇଲା ଯେ ସ୍ତ୍ରୀ ବଳାଇଲା ଆରେ ରୋଜେ ପୁରୁଷ ହଇଲା ଯେ ପୁରୁଷ ହଇଲା ଆରେ ଶାସ୍ତ୍ର ମତରେ ବିଦିତ ସତେ ହି ପୁରାଣକୁ ଖୋଜି ଦେଖ ସାଧୁ ଜନେ ପୁରାଣକୁ ଖୋଜି ଦେଖ ଆଜି ବାବୁ ପିନ୍ଧୁ କାରେ ବରି ଫୁଲ ମାଲ ଆଜି ଦେଖ ଗପର କାହ୍ନା ଭଳିଆ ଖୁସିଛନ୍ତି ଆଜି କାନ ପିନ୍ଧୁ କାରେ ବରି ଫୁଲ ମାଲ କରି ଗୁନ୍ଥି ରଖି ରଖେ କରି ଗୁନ୍ଥି ରଖି ରଖେ କରିଥି ପୁତାକେ ଗଳା ରହଲ ବରି ଫୁଲ ମାଲ ପିନ୍ଧୁ କାରେ ବାବୁ ପିନ୍ଧୁ କାରେ ବରି ଫୁଲ ମାଲ
देखो स्वामी ए संसार देखो स्वामी ए संसार হই দাও চিনার কারো सत्य হই দাও চিনার কারো দেখো স্বামী এ সংসার হই দাও চিনার কারো দেখো স্বামী এ সংসার স্বামী এ সংসার হই যাও চিনার খার দেখো স্বামী এ সংসার পিতা সাগে ঝিও হেলা সুখে করুছন্তি ঘর দেখো স্বামী এ সংসার রাধা পানি আমার জীবন তালি মোর সভা জনে সাধু জনে হয় আগে পড়িব কৃষ্ণ পানি আগে মানে হয় সারাতি কানুকে দেখা সপন সারাতি কানুকে দেখা সপন Kupra dakla kokre kotha dikra motha kupra dakla kokre kotha dikra motha ki to nai no tukura hagi gola no irai thai ni sarati kanuke dekha sopana એમાં હેતા બી ચોરી જાય ભૂકા છોડાવું તો કથા નહીં તોલો હે નો ચુરા ભાંગી ગોલાનો રાઈ રાઈ સારાતી કનુકે દેખે સપોરો
আমার দাদা আজ নিয়ে আসো না, সিধা বাবু আসবে না। কাজে দাদা আসবে সব থেকে তুমি কা বলছিল বুহে যে না রে বহু কানা আমরা কথা পচামি তারপরে জিমাকে বলছে মার কানা পতিরা গাধার আদ্য যুগ জন্ম দিয়ে কহব তারপরে জিমা মু কেন আদ্য যুগরে জন্ম হইছিলি ওয়ে মুই জন্ম হেবাটা তো মোর জন্ম পত্র সবেলা মুই মারা বাড়াতে জন্ম হইছিলি এ মা মায়া বলার কথা ছাড়ি দিও, তোমার পরি কিনা দিবা না গো। বলে প্রকৃতির দ্বাপর যুগ রাধাকের জন্ম হইছিলে ওয়ে আজি শুনা দেই করি মন পচারি ন যাবে রাধা জনম রাধা জনম যে সব মন কন দেই করি শুণ মন কন দেই করি শুণ সুজনে হ मरु पवन बाकी आलो नून दे जाकू पचारी लो सिए কথা বুঝাইলে ত্রিপুরা রাম বহিলে गर्भवती हेली मुनारी सबर बड़ा गईरा रस बन दिशे स्वभावन बतन बन दिशे स्वभावन सभा दिशे रस दिगर नंदे सभा दिशे रस दिगर
କାରଣ ମତେ ହଇଲା ଭେ ନିରାକାର ଜାତ ହେଲେ ଇଲାବାନ ସ୍ୱରୂପ ଦେଖି ତୁଟେ ବାପ सत्य ତତଲାବାନ ସ୍ୱରୂପ ଦେଖି ତୁଟେ ବାପ ଜଳ ସଜନ କରିଲା ଲୁଣୁ ଦେ ଜଳ ସଜନ କରିଲେ गुरु है गौड़ घरे जनम